guna de kulole bichno jilero ai ma nya baka ferista ka tu ba melo soro khana ne o maji ne o di banda tawba lo mala mati bu tawba lo mala mati bu alo to le ho ferista yi lo me ya khana saw to ja wa le ka je pian me chno jilero mala ko ri tawba ma lo de nya baka kong ki ta ma ko khana ne o khana saw tawba lo mala mati ho ferista taw ne yaအချိန်တိုင်းတဲ့ခုကြာပြီးတဲ့နောက်ပိုင်းမှာသူနောက်တစ်ခေါက်ပြန်မေးတယ်ကျွန်တော်ရေးလိုက်ရတော့မလားသူအခုလေးတောက်ပါမလို့ဒီအဲ့လိုတတိယမျိုးတင်ကြမှာညာဘက်ကဖရစ်စတန်ကအေးရေးလိုက်တော့တတိယမျိုးတင်ကြမှာသူကရေးဝင်ပြီစောင့်တော့တောက်ပါလို့မလားတခါပြီးတော့ဒီဘန္တာတကယ်တောက်ပါလို့လိုက်တဲ့ခါကျအဲ့ဒီနောက်ပိုင်းရေးလိုက်ပြီရေးပြီးတဲ့နောက်ပိုင်းသူတောက်ပါလို့လိုက်တဲ့ခါကျလို့ရှိရင်အတာအီဘူမင်ဇမ်ဘီကမလာဇမ်ဘလမဒဆဟီဟဒီစ်ခိုင်လို့ဟဒီစ်ဒီဟဒီစ်တော့အဖြစ်ပတ်ရတယ်ဆိုတော့အလ္လာဟ်တာလာmaaf melo pilada mo khunlo yo me khunlo pilada mo namai amal thega ne ba ari gona ko Allah taala phyaw pile abura ka ayat do abe batiya le so namai amal the banda ka simma ne to ba lo la ka chan sin Allah taala namai amal the ma shin ne tu ye gona ko be phe pile da mo ari gona ye niya ma kaw mu taku the pile de di tawba ka kaw mu le da hasana da kaw mu Allah taala blo chit ya kaw la chin de kin मेरे प्यारे खुदा बलो अच्छे से कौन अच्छे ता कौम तो उठे पे युबद्दिलुल्लाहु सय्यातिहिम हसनात गुनाह को फैले रे कौम तो पूरी नियम उठे पे चलो ना तब मैं तौबा तसीकन जे तो मुझे तफुगा वाले सुनो नदा सयो वाने मो मिमी ये गुनाह ने पत्ता जो नरुना रे मा शद्दे खंगा जैसी आ ना मा द्वारा सुने खंगा नौ तफुगा चरो अजल तुरंगा वाले गुनाह का नहीं भी लुगा फेल लो नियम लुगा गुनाह है वाले सीने दे तौबा ने लो ने सदा अरे में मुझे लुगा गुनाह है वाले गुनाह का नहीं तू सौ नियम तौबा लो ले से में गुनाह है में तू मसीहा दा दुतिया सीकन जे ततिया सीकन का चजरो वाले अज़्म तुरंगा वाले नौ दो दी गुनाह में चूनो लो बु सो भी लो तंदे ठन छा अरा को अज़्म लो अज़ाइम लो करो अज़ाइम लो रे करो तंदे ठन छा नौ दी गुनाह में चूनो लो दी सीकन जे तो मुने पीलो मा तौबा का अल्लाह ताला है खानों पर मंदा खाया अयो में तौबा का तौबा कर बाबा नजमुल हसन रहमतुल्लाह अलैहि तो टीचर है तो जिंदगी बाशी है हजरत मौलाना अशरफ अली थानवी रहमतुल्लाह ताला खलीफा बाबा नजमुल हसन का तखौ बयान लो ने ने लुंगे तयाव बना लुंगे पहुंचियारा दीन मशीरे पोना ने जो लो ने रे पोना से सियां दाई तवा ने रो अलो दुनिया दियो बना रहे कचरो बाबा नजमुल हसन का बयान लो नहीं है तू बातो ले सरो हरी भाई दूरी तो जा रहे दीन को मशौला यार रखा रे तादना को अमल लो वाला मले वो तो रखा दे लो तो जा पामा में खाओ बाबा नजमुल हसन जो न्या या वंगा नी चाहिए तौबा तखौ लो ले अरे दीन जी तो फुल हो गए नहीं रहे तौबा तखौ न्या चल ए तौबा लो ले अरे अरे लो दीन जी ले लो के दो बाबा नजमुल हसन का अभी कोरे खच्चर अरे माँ मुफ्ती तकी उस्मानी दामत बरकातुहुल आलिया अरे वही मशीन तो त्यागी को बयान की दे खच्चर हो मुफ्ती तकी का मिल है चलो मशीन है तो पूछी लो चलो मिल है ना वो अरे का बाल है इसलो हजरत का कोले रहो दे तले लोग कोना रे फिके अरे न्याम में एक है मत तौबा लो ले अरे लोग दिन सीधे लोग अल्लाह ताला तू खन लो ले सरो दिन जी तो फुलों में तौबा में हजरत का कोले चलो मशीन है तो पूछी लो मिल भी आ अरे का बाले सरो तौबा है सीकन जरी थे मत खुगा बाले सरो अजाइम लो नौ गोरा में चूलो लो भी सुबिरो तंदे था छाम लुजोगा तू ती रे मने के ना ए का पिन था भी नौ पे मा लोका जी दे को छेछा भी लो ना तो में ला में अलो री लो में सो गोना ठप पे हो तू ती रे सो तू तौबा का बुलो तौबा पे मा तौबा तो सीकन जे तुम रे में डाले पारे अज़्म तंदे था छाम में नौ दी गोना को में चूलो नो बुझो अरे ने बाबा नजमुल हसन का मुफ्ती तो किस अब फिर हरी भाई नाम ले बुला ले लुटियो का नौ ने चाहे गोना को जिगा ने ठप्पे में सुरा को तीन छिंगा दा गोना नौ में चूलो दो बुसु बिरो तंदे छन छा छिने मसाजिन बुला तू न्याबा में तू तौबा लो रे अरे तौबा में तू तंदे छन छा ले मना का चलो जी गोना मलो रो यार चलो अशिन को गरीब पे तंदे छन छा ले दबे उसे ने मत तीन रे नौ ने चालू छी गोना फिर ओ मा अरे तीन जिंगा दिन तंदे छन छा जिने मसाजिन तीन रे सो इना तंदे छन फिर अज़्म फिर अरा हो गोरा
ဆိုအဲ့ဒီတင်းနေတဲ့အသွေးကိုကြားတော့ဘယ်လိုလုပ်မလို့အဲ့ဒါကိုဘယ်လိုဖြေရှင်းမလဲအဲ့ဒါကိုဖြေရှင်းတဲ့နည်းကလူတွေပဲအလ္လာဟ်ကိုပြောမယ်ယာအလ္လာဟ်ကျွန်တော်ကတော့အရှင်းကိုဂရိပေးလိုက်တယ်မနေ့ကဒီနောက်နေ့ကစပြီးကျွန်တော်ဒီကုနာကိုမကျွလို့တော့ဘူးဆိုတော့ဂရိပေးလိုက်တယ်ဒါပေမဲ့ကျွန်တော်ရဲ့တန်တိတ်ထမှာလည်းအင်အားမရှိဘူးကျွန်တော်မှလည်းအင်အားမရှိဘူးအရှင်းမှာပဲအင်အားရှိတယ်အရှင်ကျွန်တော်ကိုမိမိရဲ့ဒီအဇ်မဲ့ပုံမှာကြက်ကြက်ခံချက်တင်နိုင်တဲ့အင်အားပေးသနာတော့မူပါအရှင်ထိန်းသိမ်းတော်မူပါသူလို့အလ္လာဟ်တာလာကိုပြောတယ်နောက်နေ့ထပ်ပြတဲ့ညကျရင်ထပ်ပြီးတစ်ခါတော့ပါလို့အဲ့ဒီတော့ပါမှာတစ်ခါထပ်ပြီးတော့တန်တိတ်ထချအဲ့ဒီတိုင်းတော့ရဲ့မေဟာဒီရှိတဲ့လူပဲဘာဝနမူဟဆန်ကအဲ့လိုပဲဆိုတော့ဟဒရတ်အီမမ်ဂဇာလီရဟီမဟူလာတာလာကနှစ်ခုခွဲပြီးတော့ပြောတယ်တစ်ခုကတော့ပါနောက်တစ်ခုက istighfar တောဘာနဲ့ istighfar နဲ့မတူတောဘာမှာကျတော့ဒီစီကံချက်သုံးမှုစီ istighfar မှာကျတော့အဲ့ဒီစီကံချက်မရှိဘူးတန်တိတ်တန်ချားမယ်ဆိုတော့စီကံချက်မရှိဘူးလူတယောက်ကသူတန်တိတ်တန်မချနိုင်လို့တောဘာမလုပ်နိုင်ဘူးဆိုရင်လည်းသူ istighfar လုပ်နေလို့ရ istighfar ရဲ့လို့ဘောပါလေအလ္လာဟ်တာလာကြီးကနေခွင့်လို့မှုကိုတောင်းတာယာအလ္လာဟ်ကျွန်တော်ကိုခွင့်လို့တော့အဲ့ဒီတော့ကနှလုံးသားထဲမှာဆက်ညွန်ဝမ်းနေမှုရှိတယ်နောက်ဂုဏကနေကင်းလုံးမှုရှိတယ်ဆိုသူ istighfar လုပ်ရဘယ်လိုလဲဂုဏထဲမှာမရှိဘူးယာအလ္လာဟ်ကျွန်တော်ကိုခွင့်လို့ငုံပြီးတော့ပြောအလိုက်ကတော့ပါနမတ်နဲ့ကာဖာနမတ်နဲ့ကာမဖာနိုင်လေဒီတိုင်းပြောဝူလူပဲမရှိလို့နမတ်ကိုဖာနိုင်ဘူးလားဒီတိုင်းအလ္လာဟ်ဘက်ကိုရူလို့ပြီးတော့မျက်ရည်ဆက်လန်းနဲ့အလ္လာဟ်ကြီးကနေခွင့်လို့မှုကိုတောင်းလို့ရတယ်ကိုတန်လိုက်တာမချနိုင်လို့ဆိုရင်အီမမ်ဂဇာလီရဲ့ပြောတဲ့တချို့လူတွေရှိတယ်သူကိုပြင်ဖို့တော့သူဆုံးဖြတ်လိုက်ဒီငယ်စားပြီးငါနမတ်ဖတ်တော့မယ်ဒီငယ်စားပြီးငါနေ့တိုင်းကုရ်အာန်တီလာဝတ်လုပ်လို့မယ်ခုနာတွေကနေဆောင်းတော့မယ်ဒါပေမဲ့ဒိုင်းနဲ့သူအာယုန်လေးကိုခုနာတစ်ခုဝင်လာတယ်အဲ့ဒီခုနာကနေငါမဆောင်းနိုင်ဘူးလားမသိမဆောင်းနိုင်ဘူးသူတော့မလွတ်တော့မဆောင်းတာအဲ့ဒီခုနာတစ်ခုလုံးဝမနေတာရှိဥပမာအနေနဲ့လူပြောက်ကဘာမှဝန်တန်းလို့ဘာမှဝန်တန်းလို့ဆိုရင်ဘာမှအလားငွေသွင်းငွေထုံးငွေလွှဲဝန်တန်းလို့ဆိုရင်ဒီလောကမပိုင်ဘန်ဆိုတာ Islamic ဘန်မဟုတ်ဘူး Islam စနစ်နဲ့လေပတ်တဲ့ဘန်မဟုတ်ဘူးရိုးဘန်ဆိုရင်အတိုးစနစ်နဲ့လေပတ်တဲ့ဘန်ဆိုတာအဲ့ဒီမှာ तू ကအလုံးဝင်ထားတယ်ဆိုရင် तू ဂုဏတစ်ခုတည်းမှရှိနေဒီဂုဏကနေပြီးတော့ तू မဆောင်နိုင်ဘူး तू မိသားစုရှိတယ်ဝန်သားရဲ့တခြားဘာလုံးကလည်း तू ဒီမှာမရှိဘူးတခြားဘာလုံးကမရှိဘူးလေဘူးဝန်သားရဲ့ဘယ်လိုဖြည့်ရှင်းမှာအဲ့လိုနေထားမှာ तू နောက်သားရပြီးတော့ तू တော်ပါလုံးမှာဆိုပြီးတော့ဆုံးဖြတ်လိုက်တယ်ဆိုရင် तू စဉ်းစားမှာဘယ်လိုလုံးမှာငါဒီလုံးကနေ तू ချက်ချင်းကြီးထွားလိုက်ရင်ငါလည်းငတ်တော်မယ်ငါ့မိသားစုလည်းငတ်တော်မယ်ဆိုရင်သာသနာပညာရှင်တွေကဘာမှမရှိလို့မကြဆိုချက်ချင်းမထွားလိုက်ဘူးတခြားဘယ်ဂုဏတွေကနေသူတော်ပါလို့နဲ့လေအဲ့ဒီဂုဏတွေကနေတော်ပါလို့လေဒီဂုဏတစ်ခုခဏထားပါနမတ်ဖတ်တော့မယ်ဟာလားကုရ်အာန်တီလာဝတ်လုပ်တော့မယ်ဂုဏတွေကနေဆောင်းလို့ဆိုပြီးတော့သူဆုံးဖြတ်လိုက်ဒါပေမဲ့ဒီဂုဏတစ်ခုကနေသူအခုမဆောင်းနိုင်ဘူးတခြားအလုပ်ကူးမှမရှိဘူးဆိုရင်သာသနာပညာရှင်တွေကမရှိဒီအလုပ်ကနေမထွားလိုက်နဲ့ဒီအလုပ်ကိုလုပ်နေရောဒါပေမဲ့ဒီအလုပ်ကိုလုပ်နေခြင်းနဲ့သူနောက်တစ်ဖက်ကနေ istighfar လဲလုပ်အလ္လာဟ်ကြီးကနေခွင့်လို့မှုကိုလည်းတောင်းနေနောက်တစ်ဖက်ကနေသူဘာလို့နေရမလဲဆိုတော့အလုံးအတက်တစ်ခုကိုရှာအောင်အလုံးမရှိတဲ့လူတယောက်ကဘလို့အပူသူတွေနဲ့အလုံးကိုရှာတယ်အဲ့လိုမျိုးသူနောက်အလုံးတစ်ခုကိုသူဘာလို့ရမလဲသူရှာနေရနောက်အလုံးတစ်ခုမမြတ်ရှာဟိုဒုတိယအလုံးတစ်ခုကိုမရသေးမချင်းဒီအလုံးထဲမှာသူနေလို့ရ istighfar လုံးနဲ့တစ်ဖက်ကနေအလ္လာဟ်ကြီးမခွင့်လို့မှုကိုတောင်းတယ်အလ္လာဟ်ကိုပဲကျွန်တော်ကိုမြတ်ဒီကနေကဲတင်ပြီးတော့ istighfar တော့အဇ်မရရှร์တမရှိတာလေးတဲ့ချခြင်းဆိုတဲ့စိတ်ကရ istighfar လားအီမမ်ဂဇာလီရေးထားदीन की भाषा और है तबलीग दीन थे तबलीग दीन माजे एहे और लोग माले से इस्तिगफार का पोमलो ने मुस्लिम दाएं बोआ है मा इस्तिगफार अल्लाह जी ने खुन मुगु ताव ने तो गुनाह रे ने को मसाव ने लिमु सो ने इस्तिगफार लो तो इस्तिगफार का तनोलु बोआ मा तनोलु में सें तू ने यार कितना रे आलो है इस्तिगफार में हजरत हसन बसरी रहिमहुल्लाह ताला जी को हजरत हसन बसरी तनिया में खाने ने पोको त्यो ला भी और बामी ले सुनो चलो नीरे यो दीता में भूखों ये शाफिन हजरत बापा ही कौन है बालो तो हसन बसरी का वो बालो ले सुनो इस्तिगफार फलो में होगा फलो कराऊं इस्तिगफार फलो गोए मुझे ये बात समझा ले सुनो अस्तगफिरुल्लाह फलो गोरे उठे अस्तगफिरुल्लाह अरे बेबार चलो अल्लाह से मैं दिखा ने खुनो मुगो तो खावा दी अस्तगफिरुल्लाह फचिंगा बे इस्तिगफार हो लुटियो का तुले गुनारी ने पता बिरो वाने बिरो तनिया मठाए बिरो अल्लाह चीज को रे नाम को मतलब में आली सी ना अल्लाह अमन के को फिजा इससे के मैं वाने बिरो मैं ये नसर तो से चाल अरे इस्तिगफार हो तू बता का ने अस्तगफिरुल्लाह मठवा दे मैं ये चार नौदा जा रहा अरे इस्तिगफार